ሰላመትና ትብጻሕኩም፣ እትረይም ወቅሩብ ንገእኩም በርናምጅና ታብዕ ለህሌኩም ሓይሳም መተቕብለ ቴሌቪዝዮን ኤርትርያ ነትሌኮ ኣኽባር ቀድም ግልኩም እሰልፌ ለዓባይ ርእሱም። እምትሓን ሸሃደት ማትሪክ ኣንበታ። ሳፊ ንዛም ሓብረ ምህም ክምሰልቱ ተሓበረ። ስካን እዳረት ደዋይሕ ቡየ ማይ ጽሩይ ሰቱ። ኒጀር ሕምሰ ኣንፋር ቦኮ ሓራም ቀትለት። ኢራን እት ረእሳ ለሀላ መንዕ እግል ልትረፋዕ ትትላከ። ዕልብ ማይታም ኮሮና እት ዓለም ወስክ። ኣርእስ ለኣኽባር ታብዑ ጸናሕኩም፣ እዚ ዲብ ተፋሲሉ። እምትሓን ሸሃደት ካልኣይት ደረጀት በህለት ማትሪክ ናይ ሰነት 2019 ወሰነት 2020 ዮም 18 ማርስ ዲብ ኩሉ ወጠን ኣንበታ። እቲ ወጠንያይ መርከዝ ተዕሊም ውቁል ወብሑስ ሙዲረት እምትሓናት ወተቂም ዶክተር ብስራት ገብሩ እግል ኤሪና ታበት ሓብሬ፣ እትሊ 13 መጃላት ተዕሊም ለከምክም እስክ ዮም 23 ማርስ ለለአተላለ እምትሓን ወጠን፣ ዲብ ሰማን መርከዝ 70,149 አንሳት ለብእቶም 14,960 ደረሳይ ሻርኮ ክም ህለው አከደት። እት ሪያድ ወጅዳ ስዑድያ ዲብ በሀለ መዳርስ ጃልያት ኤርትርያ ልትሀየብ ለዐለ እምትሓን፣ ዮም ዓመት እብ ሰበብ ፈርሀት ቫይረስ ኮሮና ክም ኢልትሀየብ ለሸርሐት ዶክተር ብስራት፣ ደረሳ ርሖም እንደ ደምነው እግል ልሽቀው ልእከተ ሓለፈት። ዶክተር ብስራት እት ደንጎባ ለልትሀየብ ለሀለ እምትሓን ሸሃደት፣ እግል ደረሳ ምን ደረጀት ዲብ ደረጀት ውቅል ለለዐደ ምህም ሰበቱ መሽተርከት እንደ አንበተው እግል ልሽቀው፣ ዲብ አካን እምትሓን አጊድ እንደ ሐድረው ለትትሀየቦም ሐብሬ እብ ዋጅብ እግል ልታብዖ ወእበ እግል ሊጊሶ ትፋኔት። ህሌዮት ሳፊ ንዛም ሐብሬ ዲብ አድምዖት ወፈዓልየት በራምጃት ዐማር ወራትዐት ልትሀየብ ቀራራት ዶር ዐቢ ሰበት ቡ፣ እዳራት ደዋይሕ ወምዴርያት አቅሊም ምግብ ዲብ ጀምዕ ሐብሬ ዋድሐት ወሳፍየት እግል ልቅደማ መትፋቀድ ትቀደመ። እት እዳረት አቅሊም ምግብ ሙዲር ዓም እሕሳእያት ወሐብሬ ጆግራፍየት አሰይድ ቴድሮስ ተክሌ፣ ዲብ ዮም 18 ማርስ ምስል ሙደራእ ምዴርያት ወመስኡሊን ክዳማት እጅትማዕየት፣ ወካይል ፈርዕ ጀዋዛት ወጅንስያት፣ ሸሪካት ሕድሪ፣ ቀድያት ቆንስልየት ወብዕዳት ሐብሬ ካፍየት ወተውሲቅ ፋኢደት እግል ተህለ እግሉ ክምሰል ኢቀድር ሐበረ። እት አቅሊም ምግብ ለሀላ ብዝሐ ሸዐብ፣ መአሰሳት ክዳማት እጅትማዕየት፣ ድራሰት አርድ፣ ኸሪጠት እዳረት ብዝሐ ንዋይ ወብዕድ ምን ሰነት 2003 እንደ አንበታ እብ አግቡይ ጥውር ልትከደም እቱ ምንማ ጸንሐ፣ ለርክብት ህሌት ሐብሬ ላኪን አትሓደሶት ወተርቲብ ክምሰል ለአትሐዝያ አሰይድ ቴድሮስ አብርሃ። ከርድ ሰከን ወሸሃደት ዲባ ትረክቡ ክዳማት አሳሲ ክምሰልቱ እንደ ሐበረ ሄኒ፣ ገለ መዋጥኒን እብ የአምር ክዳማት እታ ለሐዙት ወክድ ለለአትሐዘ ሽሩጣት እንዴ ለአተሞ ሰበት መጽኦ፣ መታክል ሳድፍ ሰበት ሀላ እዳራት ሙዴርያት ካፊ ወዋጅብ ሐብሬ እግል ለሀባ ተሐሰባ። መመቅርሓይ ሸቅል እዳረት አቅሊም ምግብ አሰይድ ዘርኢት ተወልደ ብርሃን ህዬ፣ ሸዐብ ተርጀመት ሐብሬ ሳፍየት እንደ ፈሀማ ምስል እዳራት እግል ልትዓወን ትላከ። መሽተሪከት ዲባ ተሀየባ ሸርሕ ሐቆለ ወደው ለወራት እግል ልትደቀብ ሰድ ለቤላ ረአይ ወአፍካር ቀደመው። ዕልብ ናይላ እት መአሰሳት ዓፍየት ለወልደ እማት ምስላ ናይ ለሐልፈት ሰነት ዲብ ልጃገር እብ 90 ምእታይት ክም ዐባ፣ እት ወቅት ውላደት ሳድፍ ለዐለ ሞት ህዬ ዲብ ባሕ ክምሰል ትከራ መስኡል መርከዝ ዓፍየት ሕርጊጎ ሐበረ። ሴድያይ ነርስ አረፋይነ ኢሳቅ እታ ለሀበዮ ሐብሬ፣ ደሓን እማት ወእግሩዝ እግል አድመኖት፣ በራምጃት ፍድኢት፣ ተውዘዕ ቪታሚን ኤ ወፊራሮ ነዳፈት ድዋር ብርሒቡ ክም ገብእ ሐቆለ ሐበረ፣ መሻክል ክዳማት ካህርበት ወእስዓፍ ሐል እግል ልግበእ እግሉ ትፋነ። ለመርከዝ ዓፍየት እት መታብዐት ቀደም ወግረ ውላደት፣ መታብዐት ዓፍየት አግሩዝ ወክዳማት ፍድኢት ዶር ዐቢ ክምሰል ቡ ለሐበረው መትነፈዐት፣ ዲብ መዳፍዐት ሕማማት ነቲጀት ለለሀይብ ክዳማት ገብእ ክምሰል ሀላመ ሐበረው። መርከዝ ዓፍየት ሕርጊጎ እግል ስካን እዳራት ደዋይሕ ገደም ለሕዜን፣ ዐጎምበሳ፣ ሕርጊጎ ወገሌ ክፋል ሙዴርየት ግንዳዕ ክዳማት ስካን እዳረት ደዋይሕ ቡየ ሙዴርየት ለጎ ዐንሰባ፣ ሕኩመት ለወዴቱ እግሎም መሽሩዕ ማይ ነዳፈቱ ለተአከዳ ማይ እግል ልስተው ሰበት ቀድረው፣ እት ዓፍየቶም ፋኢደት ወደ ክምሰል ሀላ ሸርሐው። ምና እት ምግብ ለዐድ ለትበና መርከዝ ተውዝዕ ደማነቱ ለተአከደት ማይ ካፊ ረክቦ ሰበት ሀለው፣ ምን ልትፈናተ እብ ማይ ለመጽእ ሕማማት ክምሰል ትነጀው ሐበረው። ለስካን እንደ አትለው፣ ለአግዳ መርከዝ ተውዝዕ ማይ እት ምግብ መሓዝ ሰበት ሀላ፣ ምን ውሒዝ ለራቅብ እግሉ ሰበት ለአትሐዘ ለትከስሳ ጀህት ሐል እግል ትኢደ ትፋነው። ቃይድ መርከዝ ፖሊስ ሙዲርየት ማይ ዓይኒ ተለንተ መሐመድ ሳልሕ እስማዒል፣ እግል ስካን ምግብ እዳረት ማይ ዓይኒ፣ ዓዲ ባሪ፣ ዓዲ ሑፋት፣ እምባ ዓርባ ወሓበናት እት መዳፍዓት ጀራይም ለረከዛ መሓደራት ሀባ። እተ እት ዮም 11 ማርስ ለተሀየባ ተእሂል፣ ተለንተ መሐመድ ሳልሕ ወራታት ፖሊስ ወዶር መጅተማዕ እት መዳፍዓት ጀራይም፣ ጀሪመት ቀድያት መደኒ፣ መዳፍዓት ናይ ጠቢዐት ወእብ አዳም ለመጽእ ብቆት እተ ክምሰልሁመ፣ እት ድዋራት ለልትረአው ዐገብ ወኪደት ቃኑን እብ ፋይሕ አከዳ። መሽተርከት ህዬ ለጀረ ጀራይም ወዐገብ ሻፍገት ምስዳር እግል ትትነሰእ ቱ፣ ዲብ ሊካ ፖሊስ ለኢልትሐሰሮ ለልትነሰእ ምስዳር ህዬ ለተአደርስ እግል ትግበእ አትፋቀደው። ሓይሳም መተቅብለትና ሐቆ እለ መትዓደይት ህዬ አክባር ካርጅ። ዴሽ ኒጀር እትሊ ለሓልፋ ቅሩብ አምዔላት እባ ለወደዩ ዐመልያት ምን ልውሕዶ 50 አንፋር ሐሽምት ቦኮ ሐራም ክምሰል ቀትለ አትአመረ። ለዐመልየት ቦኮ ሐራም እት ረአስ መዓስከር ናይ ዴሽ ኒጀር ሐቆለ ለወደው ህጁም ክም ተላ ለሐበረው ሰብ ሰልጠት፣ እብሊ ሰበብ ህዬ ናይ መምተለካት ከሳር ክምሰል አጅረ አፍሀመው። ዲበ ዐመልየት ዐስከርየት እት ረአስ ዴሽ ኒጀር ለጀሬት ከሳር ክም ይህሌት ቅያደት ዴሽ ናይላ ደውለት ሸርሖ። እግል መደት 10 ሰነት እት ቅብለት ናይጄርያ ለልትሐረክ ስሉሓም ሐሽምት ቦኮ ሐራም፣ እትሊ ወክድ እሊ ለዐመልያት ዲብ ግዋሬ ላተን ድወል ክምሰል ትመደዳ ተቃሪር ለሐብር። መጅተማዕ ዐለም፣ እዳረት ርኢስ ዶናልድ ትራምፕ እት ረአስ ኢራን ለዐለነቱ መንዕ እግል ልትረፈዕ ድቁጣት እግል ሊዴ ወዚር ካርጅየት ናይላ ደውለት መሐመድ ጀዋድ ሰሪፍ አከዳ። ለመንዕ እት ጃንብ እቅትሳድ ሌጣ እንዴ ገብእ ዲብ መጃላት ዓፍየትመ አዝዩ ክምሰል ሀላ ለሐበረ ወዚር ዘሪፍ፣ ድድ ገሽለት ቫይረስ ኮሮና ገብእ ለሀላ ጅህድ መታክል ክቡድ ጋብእ እቱ ክምሰል ሀላመ አፍሀመ። እብ ሰበብ ለመንዕ ኢራን ለለአትሐዝየ አድውየት ወእግል ዓፍየት ለከስስ አላት እግል ተአቴ ሕይርት ክምሰል ህሌትመ ለወድ ኢራን እብ ተውሳክ ሸርሐ። እዳረት ርኢስ ዶናልድ ትራምፕ ምን እትፋቅየት ኒውክሌስ ኢራን ሐቆለ ፈግረ እት ረአስ ለደውለት እብ ትሉሉይ መንዕ ክምሰል ወደ ተቃሪር ለአፍህም። ርኢስ ኢራን ሐሰን ሩሓኒ ደውለቱ እብ ገሽለት ቫይረስ ኮሮና እዚት ክም ህሌት ሐቆለ ሐበራ፣ እት ረአሰ ጋብእ ለሀለ መንዕ ዲብ ክርዐት ለሕማም ምሽክለት ጋብእ ክምሰል ሀላመ ዕቡር ሀላ። ዲብ ኢራን እበ ሕማም ዝያድ 16,000 ነፈር ዲብ ልትጸበጦ፣ ዝያድ 900 ሄኒ ክም ሞተው ልትሸራሕ። ሕኩመት ኢራን ገሽለት ቫይረስ ኮሮና እግል ትክራዕ 5 ቢልዮን ዶላር ሰዳየት ምን ሰንዱቅ ማል እድንያ ጣልበት ህሌት። ዕልብ ናይላ እብ ቫይረስ ኮሮና ለሞተው አንፋር እብ ደረጀት ዐለም ሐድ 80,000 ክም በጽሐ መነዘመት ዓፍየት እድንያ አተመረት። ለመነዘመት ለትከይለመ እድንያይ ብቆት ዓፍየት ዲብ ትብል ለሸርሐቱ ሕማም ቫይረስ ኮሮና እስክ እላ ዝያድ 160 ድወል ዝያድ 190,000 ነፈር ክም ሐመው ሕቡር ሀላ። ለሕማም እግል ራቀቦት ክለን ድወል እባ ለትተረደ እግል ልክደማ ለትላኬት መነዘመት ዓፍየት እዲነ ድቁብ ናይ ፍሑሳት ፊራሮ እግል ልግባእ ተሐሰበት። ለሕማም ሰልፍ እት ወርሕ ዲሰምበር ናይ ሰነት 2019 ዲብ ቻይና ምንመ ሐስላ፣ እትሊ ወክድ ላኪን ዲብ ድወል ኤሮጳ እባ ለተትአስፍ ገበይ ልልዐ ክምሰል ሀላ ለመነዘመት ተሐብር። እግለ ሕማም እግል ልተውን ኢጣልያ ወእስፓንያ እት ካምል ከሌብ ዓፍየት ዲብ ለአትያ፣ አሜሪካ ለትትረከብ እተን ብዝሓት ድወል ህዬ ሻፍገት ሓለት ብቆት በጽዓ ዐለነያ። እምበል እሊ ክም ክፋል መራቀበት ናይ እሊ ሕማም ብዝሓት ድወል ምን ወአስክ ለገብእ ሐረከት ማንዓት ክምሰል ሀለያ ልትሸራሕ። ሓይሳም መተቅብለትና አኽባር ዲብ እላ ታምም ሀላ፣ ምስላ ታርፍ ለሀላ።